패밀리 여러분 안녕하세요, 하무입니다. 오늘은 재래시장 과일 만원의 도전을 애화 선생님과 한번 찍어보려고 합니다. 과연 미얀마의 재래시장에서 만원어치 과일을 사면 어느 정도의 양인지, 과연 얼마나 저렴한지를 직접 확인해 보도록 하겠습니다. 자, 시작할게요. 하나 둘 셋 뿅. 티 빼봐. Kia barela, kia mango lah. Mango. Kia Myanmar banana. Kia bella. Cắt tháo. Vốn câu này. Vốn sâu rồi câu này. Vốn câu. Give me. Yare. Inside. 제주바. Kala. 피피 봐. 얘도 계산 못 시고. 네네 가오네. 에와, 네. 썰틴 사우전드 알롱. 썰틴 사우전드. 아미 아저씨를 계산 못 시고. 딜라.
လား900ဒီပါကောင်းsorry ပါဘယ်ရယူတယ်ဟိုတောင်းနဲ့ယူချင်တာလားတောင်းနဲ့ယူလဲစားယူဒီမှာနေချက်ပြအားရတာရှိလား ရှိတာပေါ့အားရတာရှိလားကောင်းတယ် ဟုတ်တယ်ကောင်းတယ်ရှိတာပေါ့ထိုင်ရင်တစ်လုံး100ကျေးဇူးပါတက်လုံးမလောက်လဲ တစ်လုံး1500ကောင်းတယ်ကြည့်ရပါတယ်เลมอนlion แต่ไม่ยาดีlime lion มีวัดเน่ไอ้ยาคนเลยကောင်းတယ်အကျဉ်းသားများကြီးဆရာကောင်းလားကောင်းတယ်ဘယ်လိုလဲဘယ်လောက်3လုံး500 60တတ်ဘူးပေးပါဆိုညီမရွေးလိုက်မယ်နော်ကောင်းတယ်ပဲပါနေလို့လေပေးပါ비가 안 와서 더위 때문에 엄청 고생을 하고 있습니다. 땀이 줄줄 납니다. 야라. ဟုတ်လားဘယ်လောက်လဲ집 maybe 집. 많이 많이 먹어. 살롱 아야? 살롱 아야. 하고. 아보카도. 살롱 시야. 800. 돈 싸우는 가네. 아, 오케이. 돈 싸우는 가네. 아주 많이 먹을 거 봐. 비아이시래. 왜 무슨 일 하는 거야? Đứa đi à đã tốn đồng mà đã đi không? Nó nói đi về Đây là đấy. Tốn thảo, lý đảo. Tốn thảo lý đảo. Không lên bị không? Nó đi về tốn đồng quá. À biết bà ra. Không được bà. Không lên bị không? Nó nói đi về tốn đồng quá. 아고 아야다시래. 오케이 야다시라 bị không? 얘기래? 야다시. Nó nói đi về tốn đồng quá. Nó nói đi về tốn đồng quá. 오. 저 물에다 태우구나? 오, 까오네. nó nói đi về tốn đồng quá. nó thầu mà tốn đồng mà. 오.
တော်တွင်းလေးမဲ့တယ်တစ်လုံး2000ပါ ကောင်းတယ် စံတော်တွင်းလေးမဲ့တယ်တစ်လုံး3000ပါကြာတေချာလေးတက်ပါမယ် ကျမတို့လည်းအဲ့လိုမျိုးကောင်းကောင်းလုံးပြောက်တယ်2000နဲ့ ဒီလာဒီလာအဲ့ဒီလုံး နင်းအောင် အဲ့လက်ထက်နဲ့စီး ဝယ်ကြည့်ရတာ စံတော်တွင်းလေးမဲ့ ဝယ်ကြမေးဟိုနင်းနေရောက်ပေးတယ်ဟုတ်ကဲ့ နောက်လုံးပါမယ် အနည်းမဆွလို့မလို့သေးတာရှင်းပေးလိုက်တယ် စံတော်တွင်းလေးမဲ့တယ်တစ်လုံး ပေးပါဟုတ်တယ်လေဟုတ်ကဲ့ပြမနေ့ကမှယူမှဆိုသူလည်းအဆင်ပြေတာ ကျေးဇူးပါကျေးဇူးပါကျေးဇူးပါ 지금 보이는 게 딱 10,000원어치입니다. 전부 이렇게 해서 한국 돈 딱 10,000원어치고요. 이제 먹어봐야 될 것 같습니다. 아니다 신라. 득이라. 까운데 까오네. 디아 발레 시드? 시드라. 오 까운데 바이바이 뿅 아, 바이바이. 1, 2, 3. 1, 2, 3, 4. 바이바이 1, 2, 3, 뿅 하고 오케이. 싹. 오케이라. 그냥 싹 봐. 오케이. 바이바이 1, 2, 3 뿅 오케이